ହ୍ୟାଲୋ ଭାଇମନ, ଆଜିର ଆର୍ ଗୋଟେ ନୂଆ ବ୍ଲଗ୍ ଭିଡ଼ିଓ ଲଗେ ତମକୁ ସବୁ ଲୋକ ସ୍ୱାଗତ। ତ ବର୍ତ୍ତମାନର ଟାଇମ୍ ହେଲା ଅଛି 9ଟା। ତ ଆମେ ଏବେ ଗଲୁନି ବନ୍ଧ ବାଟେ ଗାଧାବା ଲାଗି କରି। ଆମର ସାଙ୍ଗେ ଅଛି ଦୁଇଟା ଭେଣ୍ଡିଆ ମନ, ତ ତାକେ ମନକେ ଦେଖି ଦେଖା। ଇ ବାଟେ ଗଲାନି ସେ ଦୁଇ ଲୋକ, ଆର୍ ଏ ବାଟେ ମେଣ୍ଡି ମନ ଚରାଇବା କାଁ ଲାଗିଛେ ପିଲାମନ। ତ ଆଇଲେ ଗୋଟେ ବନ୍ଧ ଗୋଟେ ଅଛି, ଆଇ ତାନେ ଗାଧବୁ ଆମେ ଏବେ। ସେ ବନ୍ଧ ଲଗେ ନାକି ଖରା ମାସ ହେଲା ସିନା ପାଣି ଆଟବାର ନାଇଁନି। ତ ଚାଲା, ସେ ବନ୍ଧ ଲଗେ ଗଲେ ଦେଖାଇ ଦେବୁ ତମ ମନକେ। ଆମର ବୁଢ଼ା ଦାଦା ରାତି ଘୁରମା ଜାକି କରି ଭୟଙ୍କର ଅବସ୍ଥା ହେଇଗଲା ଅଛି, ନେବେ ପାନି ଗାଧକେ ଆସିରଲା। ଦେଖଲାସ ନି, ବାଲ ମନ ଚେଚେରେ ଦେଇ ଯାଇ ଲାଗୁ ନେବେ ସଜାଇସିଛେ। କାଇ ଏଫତା ଜାକିଲା ନା? ତାର ମେଣ୍ଡି ମନ ଏ ବାଟେ ବୁକେଇ କରି ଚାରି ଏକା ବୁଲବାଇଛେ। ଏବେ ଆନଲା ଚାର ସାଙ୍ଗେ ସାଙ୍ଗେ ଏବେ ଓଲାଇବାକ ନାଇଁ ସେ ମେଣ୍ଡି ମନକେ। କାଲୁଆ ଗୋଟେ ଗାଛ ଆଦେ ଦେଖଲାସ ନି, ସଲବ ଗଛରେ କାଲୁଆ ପାନି ଗାଧେଇଲା ରେ ତିଆର ହେচ্ছে। ତାକେ ମିଶେ ରାତି ଘୁରମା ଜାକି ରେଲା। ତ ଏ ବାଟେ ଦେଖଲାସ ନି, ପୁରା ଫୁଲ୍ ଇ କରା ଅଛି ପାନି। ଖରା ଟାଇମ୍ ସିନା ପାନି ଇତା ନାଇଁ ଆଟଲାର। ଇ ଲଗେ ଗୋଟେ ବନ୍ଧ ଅଛି, ଇଟାକେ ଲାଇକ୍ କରି ଇ ଲଗେ ଗୋଟେ ବନ୍ଧ ଅଛି। ଆର୍ ଇ ବାଟେ ଗୋଟେ ଦେଖଲାସ ନି, ଇତି ମିଶା ଗୋଟେ ଗାଁରେ ଗୋଟେ ବନ୍ଧ ଅଛି, ତିନିଟା ଇ ଗୋଟେ ଲଗେ ଏକା। ଆର୍ ଇ ଘାସ ପୁରା ଦିଶଲାନି ନାଇଁ କି, ଇଟା ମିଶା ବନ୍ଦ ରେଲା, ଏବେ ଇଟା ଛୁଟି ହେଇଗଲା ଅଛି। ଘାସ ଏକା ଭର୍ତ୍ତି ହେଇଗଲା। ତ ଆ ବାଟେ ଆର୍ ଗୋଟେ ଅଛି, ଦେଖାଇ ଦେବି, ତିନିଟା ହେଲା ଅଛି। ଏବେ ମିଶା ଗୋଟେ ବନ୍ଦ, ଚାରଟା, ଆର୍ ସେ ପାଖ ଗୋଟେ ଆର୍ ଗୋଟେ ଅଛି, ପାଞ୍ଚଟା ବନ୍ଦ ଗୋଟେ ଲଗେ ଏକା ଦେଖଲାସ ନି। ଜଲା ପରା ଦିଶଲାନି, ଇତି ମିଶା ବନ୍ଦ ଗୋଟେ ରେଲା, ସେଟା ମିଶା ଛୁଟି ହେଇଗଲା ଏବେ। ଟୋଟାଲ ସାତଟା ବନ୍ଦ ରେଲା, ଦୁଇଟା ଛୁଟି ହେଇଗଲା, ଚାର ଏବେ ପାଞ୍ଚଟା ଅଛି ଏବେ। ତ ଗାଁର ଲୋକମାନେ ଭୟଙ୍କର ଅସୁବିଧା ହେଲାନି ପାନି ଗାଧବାକେ, ତ ପାନି ଇତି ଏକା ଅଛେ ବୋଲିକରି ଇତି ପିଲାମାନେ ଗାଧବାକେ ଆଇଲେନି। ତ ଚାଲା, ଏବେ ଆମେ ସେ ତମମାନକେ ଗାଧି କରି ଦେଖାଇ ଦେବୁ କେତେକ ଡେଙ୍ଗା ଅଛି ବୋଲି ବନ୍ଧେ। ତ ଭାଇମନ, ପାନି ପୁନା ଗାଧା ଗୁଧି ସରିଗଲା। ଏବେ ଯାଇକରି କାଦି ଟିକେ ମାରିଦେବୁ, ଆର୍ ତାର ପଛେ ସେ ବାଟେ ବାଲି ଯାତ୍ରା ଲାଗି କରି ଗୁଡ଼ିକେ ସଜଡ଼ା ସୁଜଡ଼ି କରବାଇଛେ। JCB ଆନବାର, ସେ ଡଙ୍ଗରକେ ଅଲପ ଡେପକାଲ ଅଛେ ତ ତାକେ ସିଧା କରିଦେବାଇ। ବଲେ ଖାଲ ଡେପ ବେଶୀ ରହି ଯାଇଲା ତ ସେଟା ବର୍ଷା ମାସେ ଖସିରଲାଏ। ହେଟା ଲାଗି କରି ତାକେ JCB ଲଗାଇ କରି ପୁରା ଲେବୁଲ କରିଦେବା, ଦୋକାନ ମନ ବସାଇବା କାଜେ ମିଶା ସୁବିଧା ହେସି ବୋଲି କରି। ତ ଏଇ ବାଟେ ଆମେ ଦେଖି ଆସଲୁ ଯେ ଗୁଡ଼ି ବାଟେ କେନ୍ତା ଲେବୁଲ ବନାଇଲା ଅଛି ବୋଲି କରି। ତ ଏଇଟା ଦେଖି ପାରୁଥିବ, ସେଟା ହେଲା ଆମର ଗାଁର ଠାକୁରାଣୀ ଗୁଡ଼ି। ଇ ବାଟେ ମିଶା ପୁରା ଲେବୁଲ କରିଦେଲା ଚକାଚକ କରି। ସବୁ ବାଟେ ଦେଖତେ ରହ, ସେ ବାଟେ ଗୋଟେ ଗାଁ ଅଛି। ତ ସାଇ ଭିତରେ ଏକା ବାଲିଯାତ୍ରା। ଇ ବାଟେ ମିଶା ଇ ଡଙ୍ଗରକେ ପୁରା ଲେବୁଲ କରଲା, ନହେଲେ ଭୟଙ୍କର ଖାଲ ଡେପ ମନ ରଲା। ଇ ତଲ ବାଟେ ମିଶା ଇଟାକେ ଲେବୁଲ କରିଦେଲା ହେଇଛେ। ତ ଦେଖବାକେ ଆସିରଲୁ, ଆମର ଖଗେଶ ଗୁରୁ ଇତି JCB ଚଲାଇଥିଲା ଗୁନେ ସେ ଡାକି ଆନଲା, ଲେବୁଲ କରିଦେଲି ନା, ବେଗି ଦେଖକେ ଯିବୁ ବୋଲଲା ଗୁନେ। ଆଇଲା ଗୋଟେ ଚାଉଣ୍ଡା ପୁରା ବନାଇଲା ଅଛି, ଆଇତା ସେ ଡଲି ଓହ୍ଲାଇବା ଆର୍ ସେ ଯାତ୍ରା କରବା। ତ ଭାଇମନ, ଏବେ ଟାଇମ୍ ହେଲା ଅଛି 3ଟା ପାଖାପାଖି। ତ ଭୟଙ୍କର ଖରା ଏତେରଲା, ତ ସେଟା ଲାଗି କରି ଘରନୁ ବାହାରି ନାଇଁ ଏତେରଲା। ତ ବାଲିଆ ତଲବା କାମ ରଲା, ଏଟା ଲାଗି କରି ବାଲିଆ ବାଡ଼ବାଟା ଆଲିଛେ, ତମେ ଦେଖି ପାରୁଥିବ ବାସ୍। କେନ୍ତା କରି ଲାଠି ସଙ୍ଗେ ବାଲିଆ ତଲୁନି, ତ ଏଇ ଭିଡ଼ିଓ ଅଲପ ଦେଖା। ଆର୍ କେନ୍ତା କରି ବେଟି କରି ତାକେ ତୁଲାଇବାକୁ ପଡ଼ସି, ତ ସେ ଭିଡ଼ିଓ ତମକେ ପୁରା ଦେଖାଇଦେବି। ତ ଭାଇମନ, ବାଲିଆ ତଲି ତଲି ଭୟଙ୍କର ଶୋଷ ଲାଗଲା, ତ ପାନି ଟିକେ ପିଇବାର ଅଛି। 3ଟା ଦେ ଆଇଲା ଲୋକ, 4ଟା ଅଧେ ପାଖାପାଖି ହେଇଗଲା। ତଲି ତାକେ ବେଟି ବୁଲଲି ଆର୍ ଏବେ ତାକେ ଗୋଟେ ଲାଗେ ଜମା କରିଦେଲି ତ ଏବେ ମଞ୍ଜି ତାକେ ଇଟାଇବାର ଅଛି। ତ ପାନି ଟିକେ ପିଇଦେବି ତ। ତ ଇ ଲଗେ ଦେଖି ପାରୁଥିବ, ସୁବକେ ଆନିକରି ଗୋଟେ ଲାଗେ ଗାଦା କରିଦେଲିଛେ। ଇଟାକେ ଏବେ ତୁଲା ତୁଲି କରି ତାକେ ଘରେ ନେବାକେ ପଡ଼ସି। ଇଟା ନାଇଁ କି ତାର ପୁରୁଣା ବାଲିଆ ଭରା ଗଦା। ତ ଭାଇମାନେ, ପାଖାପାଖି 6ଟା ହେଇଗଲା ଏବେ। 3ଟା ଦିନୁ ଷ୍ଟାର୍ଟ କରଲି, ପୁରା 6ଟା ହେଇଗଲା। ବାଲିଆ ମଞ୍ଜି ତୁଲାଇବାଟା ଗୋଟେ ଘଣ୍ଟା ପାଖାପାଖି ଲାଗଲା। ତ ଦେଖି ପାରୁଥିବ, ସେ ମୁନା ଗୋଟେ ତାନେ, ଇ ମୁନା ତାନେ ଅଛେ ଗୋଟେ 5 କେଜି ପରା ବାଲିଆ ମଞ୍ଜି, ଆର୍ ଏଇ ଗୋଟେ ମୁନା, ଏଇଟା ଖାଲି ବୋଟଲ ମନାକ ଅଛେ। ଭିଡ଼ିଓ ଯଦି ଭଲ୍ ଲାଗଲା, ଭିଡ଼ିଓ ଗୋଟେ ଲାଇକ୍ କରବାକ୍ ନାଇଁ ପାସରା, ଆର୍ ଚ୍ୟାନେଲ୍ ଲାଗି ନୂଆ ଆସିରବାସ୍ ବୋଲେ ଚ୍ୟାନେଲ୍ ଗୋଟେ ସବସ୍କ୍ରାଇବ୍ କରିଦିଆସ୍। ତ ଆଜିର୍ ବ୍ଲଗ୍ ଭିଡ଼ିଓ ଏତିକି ଏକା, ତ ଦେଖା ହେବୁ ଆର୍ ଗୋଟେ ନେକ୍ସଟ ବ୍ଲଗ୍ ଭିଡ଼ିଓ ଲଗେ।